ཧེ་ལོ་གའིས། སྐུ་གཟུགས་བཟང་པོ་ཟེར་ཞུ་དོ་ལགས་ག་ར་ལུ། ཏེ་ད་རིས་ང་ནཱ་སན་རའིཛ་ཀམ་པིའུ་ཊར་ཊེཀ་ནོ་ལོ་ཇི་ཏེ་ནཱ་བུ་ཚུ་གི་གདོང་ཁར་བཅར་དོ་ཞུ་ནི། ཏེ་ད་ལྟོ་ང་བི་ཌིའོ་བཟོ་མི་གནད་དོན་འདི་སྨོ་ཤིག་ལགས། ཏེ་ནཱ་བུ་ཚུ་གིས་ཉན་ཚུགས་པས་མཐོང་ཚུགས་པས་ལགས། ཏེ་ཨ་ནི་ད་ལྟོ་ང་ནཱ་ལེབ་ཊོབ་ཁ་ཕྱེཝ་ད་ལུ་སྨོ་ཤིག་ལགས། ཏེ་ཨ་ནི་སྦེ་སྤོ་དགོ་ནི་འདུག་པ་ལགས། ཏེ་ཨ་ནི་སྤོ་དགོ་མི་འདི་གནམ་མེད་ས་མེད་ཏེ་ཀོ་མོན་པོརོབ་ལེམ་ཨིན་ཟེར་སླབ་མས་པ་ལགས། ཀསི་ཊ་མར་ཚུ་གིས་ཨེ་སར་ཡུ་ཛར་ཚུ་གིས་ཤེས་པས་ལགས། ཏེ་ཨེ་སར་མེན་མ་པ་འདི་ལགས་ཌེལ་ཨེཆ་པི་ཚུ་གི་པོརོབ་ལེམ་ཨིན་ཞུ་ནི། ཏེ་ཨ་ནི་འདི་ཧིནཇ་གི་པོརོབ་ལེམ་ཨིན་ཞུ་ནི་ལགས། ཏེ་ཨ་ནི་ཧིནཇ་གི་པོརོབ་ལེམ་འདི་བཟོཝ་ད་ལུ་ཏེ་ཨ་ནི་བཟུམ་བེཀ་ཀ་བར་ག་ར་ཕྱེ་སྦེ་བཟོ་དགོ་ཞུ་ནི་ལགས། མོ་ཌི་ཕའི་འབད་དགོ་ལགས། ཨ་ནི་གི་ཧིནཇ་གི་ཨ་ནི་ཧོལ་ཌར་ཚུ་སྤོག་འགྱོཝ་མས་པ་ལགས་མར་ཨརམ་ར། ཏེ་ཧོལ་ཌར་སྤོག་འགྱོཝ་ད་ལུ་ཏེ་ལེབ་ཊོབ་སྡོད་མ་བཏུབ་པར་སྦེ་ཏེ་ལེབ་ཊོབ་ཨ་ནི་ཁ་ཕྱེཝ་ད་ལུ་ཀ་བར་ཚུ་གི་ཨ་ནི་ཧོལ་ཌར་ཚུ་ག་ར་བཅག་བཏང་ཨ་ནི་སྦེ་འོང་མས་ལགས། ཏེ་ཨ་ནི་འདི་བཟོ་དགོ་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ཨ་ནི་མ་བཟོ་ཟེར་ད་རུང་ཨ་ནི་སི་ཀིརིན་སྦོམ་གནམ་མེད་ས་མེད་ཧའི་འདུག་པ་ལགས། 8000 པ་ལཱསི་ལགས་མས་པ་ལགས། སི་ཀིརིན་བཅག་ད་ནི་ཉེན་ཁ་སྦོམ་འོང་མས་ལགས། ཏེ་ཨ་ནི་འབད་ནི་འདི་གིས་ནཱ་བུ་ཚུ་གིས་ཨ་ནི་ཧིནཇ་འདི་བཟོ་བ་ཅིན་ལེགས་ཤོམ་ཨིན་ཞུ་ནི། ཏེ་ད་ལྟོ་ང་གིས་ཨ་ནི་ཧིནཇ་འདི་ལོག་སྟེ་ར་ག་ར་ཧོལ་ཌར་ཚུ་བཟོ་མོ་ཌི་ཕའི་འབད་འབད་བཟོ་ཚར་ཞུ་ནི་ལགས། ཏེ་ཨ་ནི་བཟོཝ་ད་གནམ་མེད་ས་མེད་རིསཀ་ཆེ་ཟེར་ཞུ་ནི་ལགས། སི་ཀིརིན་ཀེར་ཕུལ་འབད་དགོ། པ་ལཱསི་མ་དར་བོཌ་ལགས། ཏེ་ར་ནིང་མ་དར་བོཌ་ཨིན་སྨོ་ཤིག་ལགས། ཨོན་འོང་བཏུབ་མི་ལེབ་ཊོབ་ཨིན་མས་ལགས། ཏེ་ཨ་ནི་ཚུ་ག་ར་ལགཔ་གིས་བཏོན་འབདཝ་ད་ལུ་སི་ཊེ་ཊིཀསི་ཚུ་ཕོག་ནི་གི་ཉེན་ཁ་སྦོམ་ཨིན། ཏེ་བཟོཝ་ད་ལུ་ཏེ་ཉེན་ཁ་ཨིན་ལགས། ཏེ་ང་གིས་ཕའི་ནལ་ལི་བཟོ་ཚར་བའི་ལེབ་ཊོབ་ཊེསཊ་འབད་ཡི་ལགས། ཨོན་འོང་བཏུབ་པས་ག་མི་བཏུབ་པས་ག། ཏེ་ཧིནཇ་ཡར་དང་མར་ཡང་སྤར་ད་ཡི་ཞུ་ནི་ལགས། ཏེ་ང་གིས་ལཱ་འདི་གྲུབ་ཚར་ཞུ་ནི་ཨ་ནཱ་ལགས། ཏེ་ནཱ་བུ་ཚུ་གིས་མཐོང་ཚུགས་པས། པོརོབ་ལེམ་མེད་ཟེར་ཞུ་ནི་ལགས། ད་འདི། Thank you so much for watching this video, guys.